መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና። ለእግል ዮም ድሉይ ለህለ አክባር እግል ልትቀደም ቱ። ሰልፍ ክሉ ላኪን ርእስ አክባር። ብንያም ግርማይ ዮም እተ ገብአት 12ይት መርሐለት ቱር ዲ ፍራንስ ተዐወተ። መሕበር ወጠኒ ሸባብ ወደረሰ ኤረትርያ እት ሄራር አወላይ ሰር ሰነት ሀድገ። መሕበር ወጠን አዋልድ አንሳት አቅሊም ግብለት ጌማም ፈዓልየት ስታት ሐምስ ሰነት ወደ። አምሪከ ዲብ ጀርመን ናይ መሳፈት ረያም ሚሳይል ወሕገ ሚሳይል ክምሰል ትወድድ አትአመረት። ጅምሁርየት ቻይና ወጅምሁርየት ጊኒ ቢሳው እትፋቅየት ሽራከት ወደያ። ጃፓን ወፊሊፒንስ ለፈረማያሀ እትፋቅየት ዐስከርየት ቻይና ትቃወመታ። ምን ርእስ አክባር ተፋሲል አክባር። ብንያም ግርማይ ዮም እተ ገብአት 12ይት መርሐለት ቱር ዲ ፍራንስ ሰነት 2024 አወላይ እንደ ፈግረ ሳልሰይት ናይ መርሐለት ዐውተ ሰጀለ። ብንያም እላ 203.6 ኪሎ ሜትር ለገልበበት ብድረ፣ ዲብ ናይ ደንጎባ ብድረ እበ አርአያ ለተትዐጅብ በቅዓት እብ 4 ሰዓት ወ17 ደቂቀት ወ15 ሳንየት ለእብ ደረጀት ዐለም ስምዓት ለቦም መትባድረት እንደ ሐልፈዮም ቱ ዲብ ብድረ ቱር ዲ ፍራንስ ዝያድ ታሪክ እግል ልሽቄ ለቀድረ። ብንያም ዲብ ካልኣይ መርሐለቱ ዲብ ቱር ዲ ፍራንስ ሳልሰይት፣ ሳምናይ ወ12ይት መርሐለት አወላይ እንደ ፈግረ ሰለስ መዳልየት ለትሰርጋ አወላይ መትባድራይ ጋብእ ህላ። እብለ ዮም ዲብ 12ይት መርሐለት ለሰጀለት ዐውቴ ቢንያም እግል ፍሌኔት አክደር እታ ትገብእ ብድረ እብ ዓመት 71 ንቅጠት እንደ ወሰከ፣ እብ 328 ንቅጠት መርሕ ክም ሀለ አስበታ። እለ ናይ ፍሌኔት አክደር ብድረ ቢንያም እግል ካልኣይ ጋብእ ለህለ ወድ ቤልጁም ጃስፐር ፊሊፕንስ እብ 111 ንቅጠት ሐልፎ ህለ። መሕበር ወጠኒ ሸባብ ወደረሰ ኤረትርያ ዲብ ዮም 9 ወ10 ጁላይ ዲብ ሄራር አወላይ ሰር ሰነት ወናይለ መጽእ ወክድ በራምጃት ሀድገ። መስኡሊን አቅሳም መክተብ ምግባይ አቅሊም ዲበ ቀደመው ተቅሪር፣ ዕዉት ናይ ሲያሰት፣ መትነዛም፣ እቅትሳድ፣ ዓዳት ወእዕላም በራምጅ ክምሰል ትሰርገለ ሸርሐው። ዲብ ኩሉ አቃሊም ለተሄባ ናይ ተርብየት ወእጅትማዕየት ተእሂል፣ ፈሀም ሲያሰት ሸባብ ወደረሰ እግል ልዕቤ ለትነዘመ ሰምናራት ሄራር፣ ሳምን መትነዘም መሕበር፣ እብ ሸክል ጅግራ ዲብ ኩሉ ኩልያት ለሰርገለ መህረጃን፣ እተ ክምሰልሁመ እግል ደረሰ ፈዳይብያም ለተሄባ ጀዋእዝ ለለአትናይት ሄራር ክምሰል አርአ ትቀየመ። እት ደንጎባ ካልኣይ ሰር ሰነት ህዬ፣ እግል ሙሽተርከት ፊራሮ ዐማር ደረሰ ዲብ ወቀሎት ፈሀም ለረከዘ በራምጃት ሰርገሎት፣ ብንየት ወጠውሮት ሰብ ምራድ፣ መትነዛም መሕበር አደቀቦት፣ ዲብ ደረሰ ፍቲ ተዕሊም ወቅራአት ለልአተርድ ወራታት ሰርገሎት እተ ክምሰልሁመ፣ ዲብ ጠውሮት መራክዝ ፍጥር ወስናዐት ብጉስ ለሀለ መሻርዕ እበ ትወቀለት እግል ልትከደም እቱ ዲብ መፋሀመት ባጽሐ። ርኢስ መሕበር አሰይድ ሳልሕ መዲን ዲበ ቀደመ ከሊመት ካቲመ፣ ዲብ እዳረት ደዋይሕ እብ ድራሰት ለተለ በራምጃት አትፋዝዖት እንደ ገብአ፣ ዶር ወመሻረከት ሸባብ ወደረሰ ዲብ ሙጅተማዕ እግል ልዕቤ እግል ልትከደም እንቡት ክም ህለ እንደ ሐበረ፣ እብ ጀህት ሕካም አቃሊም፣ ሙደራእ ምዴርያት ወደዋይሕ ወብዕዳም ሰብ ሽርከት ጀህት ለትትሐዘ መዓወነት እግል ትግበእ ትላከ። መሕበር ወጠን አዋልድ አንሳት ዲብ ዮም 9 ጁላይ ጌማም ፈዓልየት ስታት ሐምስ ሰነት ኦሮት አንሳት ዲብ አቅሊም ግብለት ገብአ። መስኡለት ፈርዕ መሕበር አዋልድ አንሳት ኤረትርያ አቅሊም ግብለት አሰይደ ሰናይት አፈወርቂ ዲብ አስመዐተ ከሊመት፣ ፈዛዐት ወመትነዛም አንሳት እግል ትዕቤ፣ መጃገረተን ዲብ ኩሉ መጃላት እግል ትትወቀል ወናይ እቅትሳድ መቅደረተን እግል ትደቀብ ለልትሐመድ ሽቅል ክምሰል ሰርገለ ሸርሐት። ሙዲር ዓም ቅስም ክዳማት እጅትማዕየት አቅሊም ግብለት ወርኢስ ለጅነት አቅሊም ጠወሮት አንሳት አሰይድ ቃልአብ ተስፋስላሴ፣ ዲብ ቀበት ሐምስ ሰነት እት አደቀቦት መትነዛም ናይ ዓፍየት ወእጅትማዕየት መጃላት ወመቅደረት እቅትሳድ ለሰርገለ እብ ዐላብ ለተላ ተቅሪር ቀደመ። ጌማም ስታት ሐምስ ሰነት ጠወሮት አንሳት አቅሊም ግብለት ለቀደመት አሰይደ ሰናይት ልጃም ህዬ፣ እብ ወግም ምን 50 እስክ 50 ምእታይት ናይለ በራምጃት ክምሰል ሰርገላ እንደ ሸርሐት፣ ቀድየት አንሳት እግል መሕበር ሌጣ ለትከሰስ ሰበት ኢኮን፣ ናይ ሕበር ጅህድ እግል ልተረድ አትፋቀደት። ርኢሰት መሕበር ወጠን አዋልድ አንሳት ኤረትርያ አሰይደ ተኽአ ተስፋሚካኤል እብ ጀህተ፣ ግድለ ሕርየት ታመት ወመሳዋት አንሳት ናይ አጅያል ግድለ ክምሰልቱ እንደ ፈሀምነ፣ አተላለዩ ወዐቦቱ እግል ትትአከድ ሕበር እግል ልትከደም ክምሰል ለትሐዜ አትፋቀደት። በራምጃት መሕበር ወጠን አዋልድ አንሳት እበ ተአዳምዕ ገበይ እግል ሰርገል ክለን ጀሃት ሙጅተማዕ ዶረን እግል ልቀድመ ለትላከ ሓክም አቅሊም ግብለት አሰይድ ሀብተአብ ተስፋጽዮን እብ ጀህቱ፣ ዲብ ናይ ካልኣይት ደረጀት ተዕሊም ለልትረአ ነቃስ ዕልብ አንሳት እግል ልትደረስ ወሐል እግል ልትባሰር እግሉ ትላከ። መሕበር ወጠን አዋልድ አንሳት ኤረትርያ ሰነት 2017 ወጠንያይ ሲምፖዝዮም ወናይ አቃሊም ወዕላታት ለትበገሰ ታያን ዐውቴታት ወተሐድያት አንሳት ዲብ ቀበት 25 ሰነት ለትረከበት ፍገሪት ክም አሳስ መትባገሲ እንደ ትነስአ፣ ናይ 5 ሰነት ስታት ስትራቴጂ እንደ አዳላ ከድም ክምሰል ጸንሐ ልትአመር። ዲብ አቅሊም ዐንሰበ ፊራሮ ዐማር ደረሰ ሰነት ደረሰ ሰነት 2023 ወሰነት 2024 እት ሐንተለ ሸተልናሁ ዕጨይ እግል ነዓዝል ቱ እበ ትብል ስቅራት ዲብ ዮም 8 ጁላይ እት መዲነት ከረን ረስሚ አንበተ። እተ ዐደት መስኡል ፈርዕ ውዛረት ተዕሊም አሰይድ ክፍለ ዐንደሚካኤል አህዳፍ ናይለ ፊራር ሐቆለ ሸርሐ፣ ምስል ውዛረት ሐርስ፣ እርድ፣ ማይ ወድዋር ወበዐል ሰልጠት ዕጨይ ወሐይዋናት ከደን እበ ትገብእ መዓወነት ልሰርገል ክምሰል ሀለ አፍሀመ። እትሊ እግል 26 ደውረት ለልሰርገል በርናምጅ፣ ዲብ ስዕ ምዴርያት እተ ተአሰሰያ 39 ንቃጥ ሐድ 70,000 ደረሳይ፣ እብ ዝያድ 200 ሙደርሲን ወሰብ መቅደረት ዲብ ልትመርሖ እግል ልሽቀዉ ቱ። ታስዓይ ወዐስራይ ፈስል ደርሶ ለሐገው ደረሳ ለሻርኮ እቱ ፊራሮ፣ ሕፍዘት ማይ ወትርበት ሸትል ወመርዒት ለገምለ ድዋራት፣ ነዳፈት ድዋር ወአስንዮት አግቡይ ወብዕድ ትከምክም። መክተብ ውዛረት ዐመል ወመንገፎ እጅትማዕየት ምዴርየት ሰነይ እግል ዓይላት ግድዓት ሰዳየት መዋድ ወዳ። መስኡለት መክተብ አሰይዳ ደሀብ ዩሱፍ እግል ኤሪና እተ ሀበተ ሐብሬ፣ ለዓይላት ዲብ ሰነት 2022 እግል ክል ምነን ከዐውል 45,000 ናቅፋ ድካን ወዐውል 21,000 ናቅፋ ዐፍሽ እቡ ለሐድረያ ክምሰልተን ለሻርሐት፣ እትሊ ወክድ ክምሰል አተላላይ ናዩ እግል ክል ምነን ከዐውል 5,000 ናቅፋ ሓጃት እስትህላክ ክምሰል ተሀየበ ሻርሐት። ለሰዳየት ለገብአት እለን ዓይላት፣ ዓይላት ሹሀዳ ወምስኩናም ምሔርበት ሐርብ ክምሰልተን እንደ ሐበረት፣ ዲብ መናበረተን ተቅይር እግል ለምጽአ እግል ልክደማ ትፋኔት። ለመክተብ ቀደም እላመ፣ እብ መዓወነት መታብዐት ሕዱድ ቅብለት ምውዳቅ ጸሓይ እግል 500 ዓይላት ግድዓት ሰዳየት ካሮ ክምሰል ገብአት ወመትናፍዐት ዲብ መናበረቶም ተቅይር ክምሰል አምጽአው እንደ ሸርሐት፣ እብ ሰብ ሽርከት ሽቅል እግሎም ሐመደት። ፈርዕ ውዛረት ተዕሊም አቅሊም ቅብለት በሐር ቀያሕ መደት ወርሕ እብ ፍዕል ወነዘር መጃል ሮቦቲክስ ለአድረሰቶም 42 አንሳት ለብቶም 100 ደረሳይ ካልኣይት ደረጀት ዲብ ዮም 7 ጁላይ ደሐረው። ለተእሂል እብ ገበይ ንዝምት ለልትሀየብ እበ አርደት እግል ትጥፋሕ፣ ምስል መርከዝ ተእሂል ወታያኖት ደረሳ ወመክተብ ተዕሊም ምዴርየት ባጽዕ እበ ትገብእ መዓወነት ልትከደም ክምሰል ጸንሐ ለሐበረ መስኡል መዳርስ ካልኣይት ደረጀት ኡስታዝ ስዒድ ሳልሕ፣ ለዲበ ሐልፈት ሰነት መቅደረት ሕድት ለአንበታ በርናምጅ እትለ ሰነት እለ እበ ሒሰት ገበይ ክምሰል ነዘመ ሐበረ። መስኡል መክተብ ተዕሊም ምዴርየት ባጽዕ ኡስታዝ እስማዒል ሳልሕ እብ ጀህቱ፣ ለበራምጅ እግል ልትዐወት እብ ማል ወመዕነውየት ለሳደው ጀሀት ወዲብ ወክድ ዕረፎም ለተእሂል ለሀበው ሙደርሲን ሐመደ። ሙዲር ዓም ቅስም ክዳማት እጅትማዕየት አሰይድ ረዘነ ፍስሐ ህዬ፣ ለተእሂል ምስል ወቅት ለገይስ ክምሰልቱ እንደ ሐበረ፣ እግል ሰርገሉ ዶር ዋልዴን ወሰብ ሽርከት እግል ልዕበ ትፋነ። እት ደንጎበ ዋልዴን ወዐዙመት ለገብአት እሎም እበ ተእሂል ለነስአው ለፈረ አሽቃል ዐፈው። እት ምዴርየት ሸዕብ እዳረት ደዋይሕ ቲሉክ ወብሴስ ዝላም እብ ዘሀፈተ መደረት አጅሬት። እበ ብቆት ጠቢዐት መድረሰት ብሴስ ትደመር እት ህሌት፣ አላት ምህሮ ብዙሕ ምንመ መንፈዐት በረ ክምሰል ገብአ፣ ምነ አካን ለበጽሐተነ ሐብሬ አትአመረት። ሓይሳም መተንስየትና አክባር ቀበት ዐድ ዲብል እንደ አትማምና፣ አዜ ለእቱ ንትዐዴ አክባር ካርጅ ቱ። አሜሪካ ክም አተላላይ ናይላ ዲብ አውሮጳ ትወድዩ ለህሌት ፊራሮታት ዐስከሪ፣ ዲብ ጀርመን ናይ መሳፈት ረያም ሚሳይል ወሔጌ ሚሳይል ክምሰል ትወትድ አትአመረት። ለሚሳይል 460 ኪሎ ሜትር ለልትሞጣዕ ዲብ ገብእ፣ ለሔጌ ሚሳይል ህዬ 2500 ኪሎ ሜትር እግለ ሀለ ህደፍ እግል ለአፍሽል ክምሰል ቀድር ትሸርሐ ከሀላ። ወቲድ ናይ እለ አስለሓት ጥውር ምን ሰነት 2026 ክምሰል ለአነብት ሕኩማት ክልኤ ለደውለት እት እሙራት ህለያ። አምሪከ ወሩስያ ለአስልሐት እግል ኢለአፍርያ ወዲብ መንፈዐት እግል ኢለአውዕላ፣ ዲብ ሰነት 1987 እትፋቅያት ክምሰል ፈርመያ ተቃሪር ዲብ ለሐብር፣ አምሪከ ለእትፋቅየት ዲብ ሰነት 2019 ክምሰል በለሸታመ ክምሰል አፍሸለተ ለአፍህም። ለእትፋቅየት ምንመ ትትከየድ፣ አሜሪከ ለአስልሐት ዲብ መንፈዐት እስክ የአውዐለቱ ክምሰል ኢትትነፈዕ ሩስያ ተሐብር ጸንሐት ተ። እብሊ ህዬ ሩስያ እለ ዲብ ጀርመን እግል ትተበዐ አመት ለህሌት አስልሐት በሊስ እግል ተሀብ እቱ ክምሰል ቀድር ልትሐበር። እሊ ክእነ ዲብ እንቱ፣ አምሪከ ዲባ መጽእ ሰኖታት ዲብ አውሮጳ ምን ሸፋገት ክርን ወለዐል ለልትሞጠዕ ሚሳይል እግል ትውደት ስዳት ክምሰል በ ሸርሐት። ሐረካት ዐስከርየት አምሪከ ዲብ አውሮጳ ለቃረት ዲብ መሻክል አምን ወዐስከርየት ከርየ ክምሰል ህሌት ለባካት ምን ቅሩብ ለደሉ ሰብ መቅደረት ለሐብሮ። ጅምሁርየት ቻይና ወጅምሁርየት ጊኒ ቢሳው ሸራከት ስትራቴጅየት እግል ለአተርዳ አተፈቀያ። ለእትፋቅየት ምን ዮም 9 እስክ 13 ጁላይ ዲብ ቻይና ዝያረት ወዴ ለህለ ርኢስ ጊኒ ቢሳው ዑማሮ ሲሴኮ ኢምባሎ ዲብ ዮም 10 ጁላይ ምስል ርኢስ ሺ ጂንፒንግ ዲብ መዲነት ቤጂንግ ዲብ ወደዩ ህድግ ቱ ለትባጽሐት። ክልኤ ለደውለት ናይ እቅትሳድ፣ ብንየት ተሕትየት፣ ተዕዲን ወሐርስ እተ ብዲቡ መጃላት እግል ልሳደያ ዲብ ህድግ አተፈቀያ። ክም ክፋል ናይለ እትፋቅየት ጅምሁርየት ቻይና ዲብ ጊኒ ቢሳው ለትወድያ ክሰት ረአስማል እቅትሳድ እብ ኑዕየት ወቅያስ ክምሰል ዋቅላ ወአድሐት። እተ መናሰበት ጅምሁርየት ጊኒ ቢሳው ዲብ ዐገል ሐቴ ቻይና ለህለ መብደእ እት ትወዴሕ፣ ቻይና ህዬ እቅትሳድ ለሐቴ ምን ድወል አፍሪቅያ ላተ ዐድ እግል ትጠውሩ ለትወድያ መዓወነት ክምሰል ተአደቅቡ አትአመረት። ዕላቀት ድወል አፍሪቅያ ወጅምሁርየት ቻይና ሰኒ ገይስ ክምሰል ህለ ተቃሪር ለአፍህም። ናይ አክር ከበር ጃፓን ወፊሊፒንስ። አግዳ ሰብ ሽርከት አምሪካ ላተን ጃፓን ወፊሊፒንስ ዲብ ሐልፈያ ሰለስ አምዕል ለፈረመያሀ እትፋቅየት ዐስከርየት ዲብ መንጠቀት መሻክል አምን እግል ትሰብብ ክምሰል ቀድር ጅምሁርየት ቻይና ሕዝርት ህሌት። ለእትፋቅየት ድወል ብዕዳት ናይለ መንጠቀት ክእነ ለትመስል ምስዳር እግል ልንስአ ለተትሻክት ክምሰልታ እንዳ ሸርሐት ቻይና በለት እግለ ተጠውራት ክምሰል ትታብዑ ህዬ አትአመረት። ለእትፋቅየት ክልኤ ለደውለት ዲብ አርድ ሕድ መዐስከረን ዲቡ እግል ልክሰአ ወተድሪብ ዐስከሪ እግል ሊደያ ለትሳምሕ ክምሰልተ ልትአመር። ጃፓን ወፊሊፒንስ ለእትፋቅየት መቅደረት ዐስከርየት እግል ተአተርዳ ክምሰልተ ምንመ ሸርሐያ፣ አግዳ ሄራር ቻይና እግል ልህንአ ክምሰልቱ መሐልሊን ለሐብሮ። ጃፓን ወፊሊፒንስ ፍንጌሀን ሌጠ እንዴ ገብእ፣ ምስል አምሪካ እንዴ ገብአያ፣ ዲበ መንጠቀት ለወድያሁ ወራታት ዐስከሪ ሰበብ መሻክል አምን ገብእ ክምሰል ሀለ ምን ቅሩብ ለደልወን ሙተቅብለት ለሐብሮ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ቢንያም ግርማይ ዮም እታ ገብአት 12ይት መርሐለት ቱር ዲ ፍራንስ ተዐወተ። መሕበር ወጠን ሸባብ ወደረሰ ኤሪትርያ ዲብ ሄራር አወላይ ሰር ሰነት ሀድገ። መሕበር ወጠን አዋልድ አንሳት አቅሊም ግብለት ጌማም ፈዓልየት 65 ሰነት ወደ። አምሪከ ዲብ ጀርመን ናይ መሳፈት ረያም ሚሳይል ወሕገ ሚሳይል ክምሰል ትወትድ አትአመረት። ጅምሁርየት ቻይና ወጅምሁርየት ጊኒ ቢሳው እትፋቅየት ሸራከት ወደያ። ወዲብ አክር ጃፓን ወፊሊፒንስ ለፈረመያ እትፋቅ ዐስከርየት ቻይና ትቃወመተ። ሓይሳም ሙተቅብለትና መታብዐትኩም ዲብ ነሐምድ። ለእግል ዮም እዱልያም ለዐልነ አክባር ዲብ ልታምም ሀላ።